ལགས་སེ་མི་མང་ལྷན་རྒྱས་ཚང་མ་ལ་ཇུ་ལེ། དེ་ནས་དེ་རིང་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་ལས་ཁུངས་ནས་དེ་ནས་རང་སྐྱོང་ཚོགས་པ་དྲུག་པའི་དེ་མི་མང་སི་ཐུགས་འདོད་ནང་བཞིན་བདམས་སེ་སལ་ལ་མཛད་མཁན་ནི་དེ་ནས་སྤྱི་འཐུས་ལྷན་རྒྱས་ཚང་མ་དེ་རིང་ངི་ཀ་ཞལ་འཛོམས་སྐྱོད་ད་མཛད་དེ་ཇུ། དེ་རིང་བི་ཇེ་པི་མན། ཀོང་རེས་མན། ཡང་ང་ཏང་ཨིན་ཌི་པེན་ཌེནཊ་ཨ་ཟཱད་མན་ཇུ། དེ་རིང་ང་ཡ་ཚང་མའི་ཀ་ཞལ་འཛོམས་སྐྱོད་ཅེས་སི་རྒྱུ་མཚན་པོ་ཁོ་རང་དེ་རིང་སྤྱི་འཐུས་སི་ཚུལ་ལ། དེ་ནས་ཏུག་ཚ་ན་ཡོད་མཁན་ནི་སྤྱི་འཐུས་སི་ཚུལ་ལ་དེ་ནས་རང་སྐྱོང་ཚོགས་པ་ག་ཟུག་ང་ཏང་ཤེད་བཅུག་དགོས་ཤེས་སུ་ནོག། དེ་ནས་གཞུང་ཚིར་གྲ་སྒྲིག་པེ་ལེ། ཅ་ཡ་ང་ཏང་ལ་དྭགས་དབུས་གཞུང་མངའ་སྡེ་ཡིན་འགྲོ། དེ་ནས་གཙོ་བོ་ང་ཏང་སོ་གཞུང་ང་ཏང་ཡིན་འགྲོ། ནང་བློན་ཁོ་རང་ཡིན་ག་བཞུགས་ཏེ་ཡིན་འགྲོ་ཇུ། དེ་ནས་ཁོང་ཚང་མའི་མདུན་ལ་དེ་ནས་ཨི་ཞལ་ཏ་ཁ་ཅིག་མོལ་དགོས་ཤེས་མི་ཅོ་ཁ་མེད་སོང་སྟེ་ཅོས་ཏེ་ཡིན་ཇུ། མི་ཟེར་ཁ་མེད་སོང་སྟེ་སོང་དེ་རིང་ང་ཏང་ཅོ་དགོས་སོང་། དེ་ནས་ཨི་ཨོར་ཌར་ཅིག་དང་ངེ་ཐུབ་རང་སྤེལ་ལ་མཛད། ལ་དྭགས་དབུས་གཞུང་མངའ་སྡེ་ཕྱོགས་ནས་ཇུ་ཐུགས་རྗེ་ཆེ་ཨོར་ཌར་པོ་སྤེལ་ལ་མཛད་ཅེས་པོ་ལ། དེ་ནས་ད་ཨི་ཨོར་ཌར་པོ་རེ་བ་ང་ཡ་ཆེན་མོ་པིན། དེ་ནས་ཨོར་ཌར་པོ་ང་ཏང་ཨི་ཨོར་ཌར་པེ་ན་ཅི་ཡོད་ནུག་མི་མང་མང་པོ་ཞིག་ཐུགས་རྒྱུས་སྐྱོད་ད་མཛད་དེ་རུ་ང་ཏང་སོ་ཤལ་མི་ཌི་ཡ་བརྒྱུད་དེ་ལེ་ཅི་ཟེར་ན་ང་ཏང་པབ་ལིག་ཌོ་མེན་ནི་ན་ཡོང་ཚར་མཁན་ནི་ཨོར་ཌར་ཅི་ནོག་དང་ང་ཏང་ཡུ་སྤེལ་ལ་མཛད་དེ་འདུག་པིན་ཇུ། ཏ་རིག་ 2 ཨ་གསྟ་ཏ་རིག་ 2 ལ་ང་ཏང་ཡུ་ཇེ་ནེ་རལ་ཨེཌ་མི་ནི་སི་ཊ੍ރེ་ཤན་ཌི་པཱརޓ་མེནཊ་ལ་དྭགས་དབུས་གཞུང་མངའ་སྡེ་ལས་ཁུངས་དེ་ཁོང་ཡུ་སྤེལ་ལ་མཛད་ཏོག། དེ་ནས་ཨི་ནང་ང་དེ་ནས་ཁོང་ནས་པོའིནཊ་ལྔའི་ནང་ང་དེ་ནས་ཨི་ནང་ང་མ་དེ་ནས་སྤེ་ར་ཁ་ཅིག་ང་ཏང་སྤེལ་ལ་མཛད་དེ་འདུག་ཇུ། དེ་ནས་ཨི་འབྲེལ་བོ། དེ་ནས་ཨི་ཨོར་ཌར་རི་འབྲེལ་བོ། སྤྱི་འཐུས་ཀུན་ལ་ཙམ་ཞིག་རྩིས་པ་ཐོབ་དགོས་ཤེས་ཡོད། མི་མང་ཚང་མ་ལ་ཐུགས་རྒྱུས་ཡོད་འགྲོ། མི་མང་ལ་ཐུགས་རྒྱུས་ཡོད་འགྲོ། 2022 ད་ལོའི་ལོ། དེ་ན་ནིང་ང་ཏང་དེ་ཡག་དགུན་ལ་ལེ། 26 ཇན་ཝ་རི་ཞག་ག་སྤོ་ལོ་གུ་རུན་ལ་ང་ཏང་ཚང་མ་འཛོམས་མ་མཛད་དུག་པིན། དེ་ནས་དེ་ན་ང་ཏང་སྤྱི་འཐུས། མི་མང་སེ་བདམས་སེ་སལ་མཁན་ནི་སྤྱི་འཐུས་ཀུན་ཀ་མ་ཁག་ཅན་ཡིན། ང་ཏང་ཡོད་དེ་མེད་དེ་དེ་རིང་ང་ཏང་ལ་དྭགས་དབུས་གཞུང་མངའ་སྡེ་གྲུབ་པ་ནས་ཕར་ལ། ད་མི་མང་སེ་བདམས་སེ་སལ་མཁན་ནི་ང་ཏང་རི་པི་རི་ཛེན་ཊེ་ཊིབ། ང་ཏང་འཐུས་མི་ལེ། ང་ཏང་ཇན་པྲ་ཏི་ནི་དྷི་ཞུ་ཅེས་མ་ན་ཧིན་དི་ན་ལེ། གཙོ་བོ་དེ་ནི་ང་ཏང་མེམ་བར་པར་ལི་མེནཊ། དེ་ནི་དེ་སེང་ད་ཨེམ་ཨེལ་ཨེ་ཡང་མེད། ཨེམ་ཨེལ་སི་ཡང་མེད། མེད་པ་སང་ད་ང་ཏང་རང་སྐྱོང་ཚོགས་པའི་བདམས་སེ་སལ་མཁན་ནི་སྤྱི་འཐུས་ཀུན་མ་ཁག་ཅན། དེ་ནི་ང་ཏང་ཡ་ཁག་ཅིག་ང་ཏང་ཡ་ལ་དྭགས་སི་ལ་དྭགས་དབུས་གཞུང་མངའ་སྡེ་ན་ང་ཏང་གྱུར་ཏེ་ནོག། དེ་ནི་ཁོང་ཀུན་ལ་དེ་ཀ་སྐྱོད་མ་བཅུག། སོང་པ་སང་དེ་སྤེ་ར་མ་ཆེན་མོ་ཞིག་ང་ཏང་གྱུར་ར་ལེ། དེའོ་རྒྱུ་མཚན་ཅི་ཅིག་དེའོ་འདུག་པིན་དེ་ན་ང་ཏང་ཞུས་པིན་དེ་སྟིང་ནས་ང་ཏང་མ་ཞལ་ཏ་མང་པོ་སྐྱོད་ཀི་ཝ་རན་ཊ་ཨོཕ་པྲེ་སི་ཌེན་སི། སྤྱི་འཐུས་ཀུན་ལི་གོ་ས། སྤྱི་འཐུས་ཀུན་ལི་སི་ཊེ་ཊས་ཌི་ཕའིན་མེད་པིན་ན་ལེ། སྤྱི་འཐུས་ཀུན་ཀ་གོ་ས་ཡོད་ཀ་ཆ་ཆེས་ཡིན་ཇུ་ང་ཏང་། སེ་ཀྲེ་ཊ་རི་ལེ་ཝལ་ཀ་ཡིན་ནོག་ག། ཇོའིན་སེ་ཀྲེ་ཊ་རི་ལེ་ཝལ་ཀ་ཡིན་ནོག་ག། སི་ཊེ་ཊས་པོ་ཌི་ཕའིན་མེད་པ་སང་ང་ཏང་དེའོ་གང་ཀ་དེའོ་འདུག་པིན་ཀི་སྤྱི་འཐུས་ཀུན་ལ་གཞུང་ཚིར་གྲ་སྒྲིག་པའི་ཕང་ཤན་ཡིན་འགྲོ། ལ་དྭགས་དབུས་གཞུང་མངའ་སྡེ་ཕང་ཤན་ཡིན་འགྲོ་ཇུ། སྒེར་རི་ཚོགས་པའི་ཕང་ཤན་ཡིན་འགྲོ་ཟེར་ན་ཡང་ང་ཏང་བི་ལོག་ལེ་ཝལ་ཀ་ང་ཏང་ཕང་ཤན་ཡིན་འགྲོ། སེན་ཊར་གོ་མེན་ཊི་ཕང་ཤན་ཅིག་ལེན་ན་ཟ་ད་འགྲོ། སྤྱི་འཐུས་ཀུན་ལ་གྲ་སྒྲིག་པོ་ཀ་ཀ་བོར་ཅེས་ཟེར། སྤྱི་འཐུས་ཀུན་ཀ་ཀ་བོར་ཅེས་ཟེར། སྤྱི་འཐུས་ཀུན་སུའི་རྒྱབ་པ་ཡོང་ཅེས་ནོག། སུའི་མཇུག་པོ་ནས་ཡོང་ཅེས་ནོག། སུའི་མགོ་ཨ་བཞུགས་ཤེས་ཟེར་ནོག། དེའོ་ང་ཏང་ཀི་ལི་ཡར་ཐག་བཅད་ཅིག་དེ་རིང་ཚུགས་པ་མ་ཆགས་འདུག་པིན། སོང་པ་སང་ཀའོ་ལ་ང་ཏང་ཨང་རེ་ཟི་ན་ཞུ་ནོག་ཝ་རན་ཊ་ཨོཕ་པྲེ་སི་ཌེན་སི། ཡ་ནི་ཀི་ང་ཏང་སྤྱི་འཐུས་ཀུན་ནི་སི་ཊེ་ཊས་པོ་ཌི་ཕའིན་ང་ཏང་མ་ཟ་ད་འདུག་ཇུ། ཡུ་མ་ཁག་ཅན་དོན་ཚ་ཞིག་ཡིན་པིན། དེའོ་ང་ཏང་དེ་26 ཇན་ཝ་རི་དེ་ཨིན་སི་ཌེན་ཊི་སྟིང་ནས་ལེ། ཨི་མི་ཌི་ཡེཊ་ལི་དེ་ནས་ང་ཏང་ཨོ་ནོ་རེ་བལ་སི་ཨི་སི་དེ་ན་མ་ཚ་ན་ནམ་ས་ཟ་དེ་ང་ཏང་ཚང་མ་མ་ཚེར་ཁ་ཁོང་ཁྲོ་ཡོངས་ཏེ་མི་མང་སེ་ན་པབ་ལིག་ན་མ་ཨའུཊ་ཀྲའི་ཧྲན་ཏེ་སོང་ང་ལེ། ཨི་ཟུག་ཆ་མི་ཉན། ཨི་ཟུག་ཅོ་མི་ཉན། ཡུ་ཆ་མ་གོས། དེ་རིང་སྤྱི་འཐུས་ཀུན་ལ་རང་ང་ཏང་རང་ཨི་ཀ་ང་ཏང་ཨི་ཟུག་ཕང་ཤན་ཆེན་མི་ན་ང་ཏང་རང་ལ་དྭགས་སི་མི་མང་སེ་བདམས་སེ་བཏང་མཁན་ནི་སྤྱི་འཐུས་ཀུན་ལ་འཐུས་མ་ཞུགས་ཟེར་ན་ཅི་སྤེ་ར་སོང་། ཡུ་སིང་ཚར། སོང་པ་སང་དེ་སྤེ་ར་ཀ་མ་ཧྲན་ཏེ་ང་ཏང་གྲོང་སྡུར་སོང་ང་ཇུ། དེ་ནས་ང་ཏང་ཟེར་སྤེན་ལ་དྭགས་དབུས་གཞུང་ང་ཏང་ཕྱག་ཕུལ་པིན། ང་ཏང་ཨོ་ནོ་རེ་བལ་ཀོན་སི་ཨི་སི་ང་ཏང་ཁོང་ཐུག་ག་ཟ་ཏེན་པིན་ཇུ། ཀི་སྤྱི་འཐུས་ཀུན་ནི་སི་ཊེ་ཊས་པོ་ཌི་ཕའིན་མཛད་དགོས་ཤེས་ཟེར་ནོག། ཝ་རན་ཊ་ཨོཕ་པྲེ་སི་ཌེན་སི་པོ་ཌི་ཕའིན་མཛད་དགོས་ཤེས་ཟེར་ནོག། དེ་ནས་སྐྱོད་པ་སང་དེའོ་ཐོག་པི་ཀ་དེ་ནས་ང་ཡ་དང་ཨོ་ནོ་རེ་བལ་སི་ཨི་སི་ཨིས་དེ་ནས་ང་ཏང་ངའི་དུས་མང་པོ་མེད་ནི་དེ་ནས་ང་ཏང་ཁོང་ཅིག་ཤ་ང་ཏང་དེ་ཀ་ཞུ་ཅེས་ཟེར་ནོག་ཇུ། ངས་དེའོ་ཞུན། དེ་དེ་སྟེ་ང་ཏང་ཨོ་ནོ་རེ་བལ་སི་ཨི་སི་ལེ། ཁོང་རྣམ་པ་ང་ཏང་ཀོན་སི་ལར་ཚང་མའི་མདུན་ལ་མ་ཞལ་ཏ་མང་པོ་སོང་། དེ་ནས་ཨོ་ནོ་རེ་བལ་སི་ཨི་སི་ང་ཏང་ལ་དྭགས་སི་ང་ཏང་ཡོད་དེ་མེད་དེ་དེ་ནས་ཨོ་ནོ་རེ་བལ་ལེཕ་ཊེ་ནེན་ཊ་གོ་ཝར་ནར། དེ་ནས་ཁོང་རྣམ་པ་ཞལ་ཏ་སྐྱོད། ཞལ་ཏ་སལ་མ་གྲོང་སྡུར་རྒྱས་པ་སོང་། ཏེ་ནེ་ང་ཏང་ཏེའོ་ང་ཏང་ལོ་ཁེལ་ཅིག་ང་ཏང་ཏེའོ་ཐོབ་ཏེ་པིན། ཀི་ང་ཏང་ཨི་ཐོག་པེ་ཀ་ཏེ་ནེ་མགྱོགས་པ་ཏེ་ལ་དྭགས་གཞུང་ངས་ཏེ་ཨི་ཀ་ང་ཏང་སྟེ་ཊས་པོ་ཌི་ཕའིན་མཛད་ཅེས། ཏེ་ནེ་ཡང་ཅི་དོན་ཚན་མང་དོན་ཚན་ཁག་ཅན་རིགས་ཏེ་ནེ་ང་ཏང་ཁུར་ཏེ་འགྲོ་སྤྱི་འཐུས་གུན་ནི་སོང་པ་ཀ་བེ་ན་རང་སྐྱོང་ཚོགས་པའི་ཆེ་བ་ལ་རྒྱ་སྤར་ཅེས། ཡོང་ཅེས་ཤ་ནི་སུ་ཞིག་རང་སྐྱོང་ཚོགས་པ་ཧྲུལ་ལ་འགྲོ་ཡ་སུ་ཞིག་སྤྱི་འཐུས་བདམས་ཏེ་ལེབ་བ་འགྲོ། སོང་པ་སང་ཏེ་གུན་ལ་ང་ཏང་ལམ་ཅིག་མ་ནེ་ཤེད་ཅན་ཅིག་ང་ཏང་བོར་ཏེ་ཆ་ཅེས་སི་ཕི་ཡ་ང་ཏང་རེ་བ་ཅོས་པིན། ཀ་ཟུག་ལོ་ཁེལ་པོ་ང་ཏང་ཨོ་ནོ་རེ་བལ་CEC ང་ཚང་མ་སལ་ལ་མཛད། ཏེ་ནེ་ཨོ་ནོ་རེ་བལ་CEC ཡ་ལེཕ་ཊེ་ནེན་ཊ་གོ་ཝར་ནར་ཁོ་རང་ནི་ཏེ་ནེ་ཨི་ལོ་ཁེལ་པོ་སལ་ལ་མཛད། ཏེ་ནེ་མགྱོགས་པ་ཨི་ཐོག་པེ་ཀ་ཏེ་ནེ་ང་ཏང་སྤེ་ཆ་ཅིག་སྤེལ་ཨིན། ཏེ་ནེ་ང་ཏང་ཐག་ཆད་ཅིག་བཏང་ཨིན་ཟེར་ཁན་བོ་ལེ། པང་ཅ་ག་སེ་ཞག་ཏེ་ནེ་ཏེ་ཐག་ཆད་པོ་ང་ཏང་ཨད་པིན་སྤལ་ངམ་དུས་སྟོན་ཀ་མ་ཁག་ཅན་ཏེ་ནེ་ང་ཏང་སྒྲིག་རིམ་ཅིག་ཨིན་ནོག། ལ་དྭགས་གཞུང་ངས་ཏེ་ཐོག་པེ་ཀ་ལ་རང་སྐྱོང་ཚོགས་པའི་ཐོག་པེ་ཀ་ང་ཏང་མ་ཆེ་བ་མ་ང་ཏང་དགའ་སྟོན་མ་ཆེན་མོ་ཞིག་ཏེ་ནེ་ང་ཏང་ལ་ཟེར་ན་རྩི་ཅེས་སི་ང་ཏང་ད་སྲོལ་ཅིག་གྱུར་ཏེ་ནོག་ཇུ། སྤལ་ངམ་དུས་སྟོན་ཐོ་རེ་པང་ཅ་ཨ་ག་ཟ་རྩི་ཟ་ཅེས་ནོག་ཞག་ཅིག་ཉི་ཤུ་སྟིང་ནེ། ཏེ་ནེ་ཏེ་སྤལ་ངམ་དུས་སྟོན་ནི་ཞག་ག་ཏེ་ནེ་ང་ཏང་ཨོ་ནོ་རེ་བལ་ལེཕ་ཊེ་ནེན་ཊ་གོ་ཝར་ནར་RK མ་ཐུར་སྐུ་མདུན་ནི་ཁོ་རང་ཞལ་ནེ་ཏེ་ནེ་ང་ཏང་ཨི་ཐག་ཆད་པོ་སྤེལ་ཨིན་ཟེར་ཁན་ནི་ང་ཏང་ལོ་ཁེལ་པོ་ང་ཚང་མ་ཐོབ་ཐུབ་པིན་ཇུ། ད་ལྟེ་བ་སང་ཞག་གཉིས་སི་ང་ལ་ཏེ་ནེ་དེ་རིང་ཨི་ང་ཏང་ཨི་ཨོ་ཌར་པོ་ལེབ། ཕྱོགས་གཅིག་ནེ་ཨི་ཨོ་ཌར་པོ་ལེབ་སྟེ་མ་ཐེ་ཚོམ་སེ་ན་སོང་། ཨི་ཨོ་ཌར་པོ་ཅང་གང་མི་རུག། ཨི་ཨོ་ཌར་པོ་ང་ཡ་རང་སྐྱོང་ཚོགས་པའི་ཨོ་ནོ་རེ་བལ་CEC ནེ་བཏང་སེ་ EC ནེ་བཏང་སེ་ཀོན་སི་ལར་ཚང་མས་མ་བེབས་ཅོད། ཨི་ཨོ་ཌར་པོའི་ནང་ང་ཅང་གང་མི་རུག་ལེ། ཨི་ཨོ་ཌར་པོའི་ནང་ང་སི་རིབ་ཏེ་བོ་བྲིས་ཏེ་འདུག། སྤྱི་འཐུས་གུན་ལ་ཕང་ཤན་ཟ་ནེ་འདུག་ཅེས་སི་ཇ་གེག་སལ་ཟེར་ཏེ་ལེ། ཨི་སྡིག་པ་རིགས་ཚང་ཀ་ཀ་གུན་མི་མང་སེ་བདམས་སེ་བཀལ་ཏེ་ཡོད། ཁོང་གུན་ལ་བཞུགས་སའི་གྲ་སྒྲིག་ཅིག་མཛད་ཟེར་ཏེ་ཞུ་བ་ཕུལ་ལ་མཛད་དེ་འདུག། ང་ཏང་གཞུང་ངི་ལས་ཁུངས་སི་དཔོན་པོ་ཚང་མ་ལེ། ཧ་ད་སི་རིབ་ཏེ་ན་ང་ཅི་ཅིག་ཏེའོ་ཐོབ་ཏེ་འདུག། ནོ་ཌལ་ཨོ་ཕི་སར་ཅིག་སལ་ཏེ་འདུག། 26 ཇན་ཝ་རི་ཟེར་ར་ཙོགས། 15 ཨ་ག་ཟེར་ར་ཙོགས། ཡང་ནེ་ཤ་ནལ་ཕང་ཤན་ཅིག་ཆེན་མོ་རིགས་གྲ་སྒྲིག་མཛད་དེ་འདུག་ལ་དྭགས་སི་ས་ཆ་ཀ། ཏེ་ཟ་ནེ་ཏེ་ནེ་ཁོང་གུན་ལ་ནོ་ཌལ་ཨོ་ཕི་སར་ཅིག་སལ་ཏེ་ཁོང་ནི་ཀུར་སི་ཇ་ག་བདེ་མོ་ཞིག་ག་བོར། ཁོང་ལ་ཕེབས་བསུ་ཞུས། ཕེབས་བསུ་ཟ་ནེ་མཉམ་པོ་ཁྲིད་དེ་ཁྱེར་ཏེ་ཏེ་ཀ་བོར་ཟེར་ཏེ། ཏེ་ནེ་ཀཱརཌ་གུན་སྐྱལ་ཅེས་ཟེར་ར་ཙོགས། ཀཱརཌ་གུན་འཕྲོད་བཅུག་ཅེས་ཟེར་ར་ཙོགས། མགྲོན་ཤོག་གུན་ཊའིམ་མི་ཀ་ལེབ་ཅེས། ཊའིམ་མི་ཀ་སལ་ཅེས། ངོ་སྤྲོད་མཛད་ཅེས་པོ་ངའ་གུན་ནི་ཁག་ཟེར་ཏེ། ཏེའོ་ང་ཡ་བོར་ཏེ་འདུག། མ་སྡིག་པ་རིགས་ཚང་ཀ་བོར་ཟེར་ཅེས་ཤིག་མ་ནེ་ཡང་ཅང་གང་མི་རུག་ལེ། ཏེ་ནེ་ང་ཏང་བི་ལོག་ལེ་ཝལ་ལི་ད་ནི་ཀ་སྤྱི་འཐུས་གུན་ནི་ཁོ་རང་གུན་ནི་ས་ན་སི་ཀ་གཞུང་ངི་ཕང་ཤན་ཆ་འགྲོ། སྒེར་རི་ཕང་ཤན་ཆ་འགྲོ། སུ་ཚོགས་པ་ཞིག་ཕང་ཤན་མཛད་ཙ་ནེ་ཇུ་ཇུ་ཨི་སྤྱི་འཐུས་གུན་ལ་འདུག་སེ་གྲ་སྒྲིག་པོ་བདེ་མོ་ཡོང་དགོས། ཁོང་ལ་ཐེ་ཚོམ་སྐྱོད་མ་དགོས། ཁོང་ལ་བདེ་མོ་ཅོས་ཏེ་ལོན་གུན་འཕྲོད་དགོས། ཧ་ཡང་ཅ་ལག་ཅིག་ཏེའོ་སྤེ་ར་མཛད་དེ་འདུག་ལེ། མ་ཕང་ཤན་ཆེན་མོ་ཟ་ནེ་26 ཇན་ཝ་རི་ 15 ཨ་གསྟ་མ་ཆེན་མོ་ཕང་ཤན་ཨིན་ནོག། ཏེ་ཟ་ནེ་ཀོ་ཤིཤ་ཅོས་ཀི་སྤྱི་འཐུས་གུན་ལ་VVIP དུན་ལ་བོར་ཅེས། VVIP དུན་ལ་བོར་ཅེས། ཀ་བོའི་ནང་ང་ཏང་སེ་ཀྲེ་ཊ་རིས་གུན་སྐྱོད་ད་འགྲོ། ཀ་བོའི་ནང་ང་ཏང་ཌའི་རེག་ཊརས་གུན་སྐྱོད་ད་འགྲོ། ལ་དྭགས་གཞུང་ང་ཏང་དཔོན་པོ་ཆེན་མོ་ཚང་མ་སྐྱོད་ད་འགྲོ་ལེ། རང་སྐྱོང་ཚོགས་པའི་ལྡ་ནེ་ང་ཏང་CEC ཨིན་འགྲོ། ECs གུན་སྐྱོད་ད་འགྲོ། སོང་པ་སང་VVIP དུན་ལ་ཉན་ན་སྤྱི་འཐུས་གུན་VVIP དུན་ལ་དུན་པོ་ཁྱེར་ཏེ་བོར། ཇ་ག་ཐོབ་ན་བོར། ཇ་ག་མ་ཐོབ་ཟ་ནེ་ཐ་མ་ཞིག་ག་བོར། མ་གར་ཏེ་ཐ་མའི་ཇ་ག་བོར་ན་ཉན་ན་ཀོ་ཤིཤ་ཅོས་ཀི་VVIP དུན་ཅིག་ག་ཡོང་དགོས་ཟེར་ཁན་ཅིག་སྤེ་ར་འདུག། གུམ་སྤེ་ར་ག་ཏེའོ་འདུག་ལེ། ལེ་ཁ་ཅོ་ག་ཟེར་ན་ནཊ་ཤེལ་ལེ་ན་ལེ། སྤྱི་འཐུས་གུན་ལ་འདུག་སེ་ཇ་ག་སལ་ཟེར་ཁན་མ་ནེ་བ་གི་ཅང་ཨི་སྤེ་ཆེ་ན་སྤེ་ལ་ས་ཏེ་མི་རུག་ཆུ། ཏུ་བུད་ཚར་ཁན་2022སི་ཇན་ཝ་རི་ 26 ཇན་ཝ་རི་ཞག་ཏེ་ནེ་ང་ཞ་ལ་དྭགས་སི་སྤྱི་འཐུས་གུན་ནང་མཉམ་པོ། མི་མང་ཚང་མ་ལ་སྤྱི་འཐུས་ཀའུན་སི་ལར་ཟེར་ན་མཉམ་པོ་མི་སོ་སོ་ཞིག་པོ་ལི་ཊི་ཤན་ཞིག་ཚོར་ར་འགྲོ། ཏེ་ནེ་ང་ཞ་སྤྱི་འཐུས་གུན་ཉེ་ཞ་ཚང་མའི་སྐད་གྱུར་ཏེ་མི་མང་སི་ནང་འགྲུལ་ཅེས། ཉེ་ཞ་ཚང་མའི་སྐད་གྱུར་ཏེ་ཉེ་ཞ་ཚང་མའི་རེ་བ་རེ་འདོད་གྱུར་ཏེ་མི་མང་སི་ཨོ་ཕིས་སི་ནང་ལས་ཅོ་ཅེས་ནང་ཉེ་ཞའི་སྐད་གུན་དུན་ལ་ཁྱེར་ཅེས་སི་ནང་ཞུན་ཏེ་འདུག་ཁན་ནི་སྤྱི་འཐུས་ཤིག་ཨིན། པོ་ལི་ཊི་ཤན་ཀམ་སོ་ཤལ་ཝརཀ་མང་ང་ཅོ་ཁན་ནི་ང་ཞ་ཀའུན་སི་ལར་ཙམ་ཞིག་ཡོད་ནང་ཏེ་ཟུག་མེ་རིག་ཨིན། སྐྱོད་པ་སང་ང་ཞ་ཀའུན་སི་ལར་གུན་ནང་མཉམ་པོ་ན་ནིང་དེག་26 ཇན་ཝ་རི་ཞག་མ་ནེ་ཨིན་སལཊ་པབ་ལིག་རི་པི་རི་ཛེན་ཊེ་ཊིབ་གུན་ལ་ཨིན་སལཊ་ཅོས་ཏེ་26 ཇན་ཝ་རི་ནང་ང་ཞ་ནང་ཁུག་ག་ཡོང་མ་བཅུག་ག་གེ་ཊི་ཀ་འཛིང་མོ་བཏང་སྟེ་ཡང་ཆ་མ་བཅུག་ག་ནང་ཁུག་ག་གེ་ཊི་ཀ་རགས་ཏེ་བོར་ང་ཏང་ལ་དྭགས་པུ་ལིས་སི་ཕྱོགས་ནེ་ལེ། སྐྱོད་པ་སང་ཏེ་སྟིང་ནེ་ང་ཞ་ཚང་མ་ལོགས་ཏེ་ད་ང་ཏང་ཨིན་ན་ཙོགས་ལ་ཅུབ་ཆ་ཏེ་འདུག་ན་ཏེ་ནེ་ང་ཏང་ཚང་མ་མ་མི་མང་སི་སྐད་ཨིན་ཟེར་ཆ་ཞིག་མི་ནི། ཨི་ཚང་ཀ་ཟི་UT སེཀ་ཊེ་རི་ཡེཊ་པ་ཚང་ཀ་དར་བ་དར་ཅོས་ཏེ་ང་ཏང་བོར་འདུག། མ་ན་ཁག་པོ་འདུག། བ་ང་ཏང་མི་མང་སི་སྐད་ཀ་ནེ་གྱུར་ཨིན། མི་མང་སི་སྐད་ད་བ་ཡི་ཅོ་ཁན་གྱུར་རོག། ང་ཏང་ཅུབ་ཆ་ཏེ་མི་འདུག། ང་ཏང་ཨི་སྤེ་ར་འོལ་ཏ་ཕིང་ཨིན་ཟེར་ཁན་ནི་ང་ཞ་ཚང་མ་ལོགས་ཏེ་མི་ཊིང་སྐྱོད། སྐྱོད་པ་སང་ཏེ་ནེ་ཏེ་ནང་ང་ཏེ་ནེ་ཨོ་ནོ་རེ་བལ་CEC ནང་EC ནང་ཀའུན་སི་ལར་ཚང་མ་བཞུགས་ཏེ་ཨི་ཟུག་ཐག་ཆད་ཅིག་སྐྱོད། གལ་ཏེ་15 ཨོ་གསྟ་སང་སྔན་ལ་ཀའུན་སི་ལར་གུན་ལ་སྟེ་ཊས་པོ་ཌི་ཕའིན་མ་ཅོ་ན། དག་ས་ཨི་ཨོ་ཌར་བོ་གོ་མེན་ནི་ཨོ་ཌར་ཕིངས་ཏེ་ཀ་ཟུག་ག་ཏེ་ནེ་ཨ་མིད་ཤཱ་སྐུ་མདུན་ནི་པར་ལི་མེན་ནི་ནང་མོལ་ལ་མཛད་ལ་དྭགས་སི་རང་སྐྱོང་ཚོགས་པ་འོ་སྐད་ཅན་ཤུགས་ཅན་ དྲག་པོ་ཅོས་ཏེ་མི་མང་སི་རེ་བ་རེ་འདོད་གུན་མདུན་ལ་ཁྱེར་ཅེས་ལ་མི་མང་སི་སྐད་མདུན་ལ་བོར་ཅེས་སི་ཕི་ཡ་ང་ཞ་སེང་ཐེན་ཅོ་ཨིན་ཟེར་ཏེ་མོལ་ལ་མཛད། ཏེ་ཧེ་སབ་བི་ཀ་ང་ཞ་ཚང་མ་ཐག་བཅད་ནན་ཏེ་ཨོ་ནོ་ར་བལ་CEC སྐུ་མདུན་ལ་ཞུས་པིན། ང་ཞ་ག་ཝར་ནར་སབ་བི་ཀ་ཁ་ཏང་ང་ཆ་སང་ང་ཞའི་སྐད་པོ་ཉེ་རང་ངི་ཐུ་རུ་ག་ཝར་ནར་སབ་བི་ཀ་ཁྱེར་ན་ཏེ་ནེ་ཡུལ་དེ་ཡ་རིག་ཆ་འོག་ཟེར་ཏེ་ང་ཞ་ཚང་མ་ཨོ་ནོ་ར་བལ་CEC ནང་ཐུག་པིན། ཏེ་ནེ་ཨོ་ནོ་ར་བལ་CEC སྐུ་མདུན་ང་ཞ་ཏེ་ཨི་ཤུ་བོར་སྟ་ལ་མཛད། ངེ་ཞ་བཞུགས་ས་མཛད། ངེ་ཞ་ཅང་ཨ་ཟུག་ཊེན་ཤན་མ་ཅོ། ངེ་ཅི་ཚང་མ་ཊེག་ཨབ་ཅོ་ཨིན་ཟེར་ཏེ་ཀ་ལེས་མ་ཨི་ནི་ཤེ་ཊིབ་ནན་ཏེ་ང་ཞ་ཚང་མ་མ་ལོ་ཁེལ་ཕུལ་ལ་མཛད། ལོ་ཁེལ་ཕུལ་ཏེ་ཚར་ཕོག་གཅིག་མེན་གཉིས་མེན་གསུམ་མེན་མི་ཊིང་སོང་། སོང་པ་སང་ན་ར་ཏེ་ནེ་ལཱསྚ་པོ་ང་ཞ་5་ཏ་རིག་པོ་5་ཨོ་གསྚ་ལཱསྚ་ཏ་རིག་ལཱསྚ་ཌེཊ་བཏང་སྟེ་ཡོད་པིན། ཀ་བོ་ཀའུན་སི་ལར་གུན་ལ་སི་ཊེ་ཊས་པྲོ་ཊོ་ཀོལ་ཌི་ཕའིན་ཅོས་ཏེ་ཨོར་ཌར་ཕིངས་ཏེ་ཏེ་ནེ་ཏེ་མུ་ཏ་བིག་རང་སྐྱོང་ཚོགས་པ་བོ་གྱེན་ལ་སྲུལ་ཅེས་སི་རེ་བ་ནང་ལོ་ཁེལ་སལ་ལ་མཛད། རང་སྐྱོང་ཚོགས་པའི་སྡེ་དཔོན་སྐུ་མདུན་ནི། ཏེ་ནེ་སྡེ་དཔོན་སྐུ་མདུན་ནི་སང་ཨི་སྤེ་ར་བོ་ག་ཝར་ནར་སྐུ་མདུན་ནང་ཉམ་པོ་ཌིས་ཀ་ཤན་ཅོས་ཏེ་སྟིང་ནེ་མོལ་ཏེན་ཟེར་ཏེ་ཁོང་རང་ང་ཏང་ཞུ་བ་རག་པིན། སྐྱོད་པ་སང་དེ་རིང་3་ཏ་རིག་ག་ལེབ་ཅར་ལག་བག་དེ་རིང་ཙམ་མིན་ནོག་ལེ། 3་ལེ། 3་ཏ་རིག་ག་ལེབ་ད་རུང་ཚག་པའི་ཡ་ཅང་སུ་ལའང་ཅང་པ་ཏེག་མ་སོང་། མ་སོང་པ་སང་ན་ར་ཏེ་ནེ་དེ་རིང་ཨི་ཟུག་ཞིག་ཨོར་ཌར་ཞིག་ཕིངས་སེ་འདུག། ཀ་ཨོར་ཌར་བོ་བེ་རོ་ཀེ་རེཊ་སི་མགོ་སྐོར་ཆ་མེད་ན་ལེ། ཏེ་མགོ་སྐོར་ཆ་སི་ལེང་ཝེ་ཇི་ནང་ཨི་ཟུག་ཚིག་རིག་བྲིས་ཏེ་འདུག། ཨི་ཀའུན་སི་ལར་ཚང་ཀ་ལ་འདུག་སེ་ཇ་གེག་ཏོང་། ཐད་བཅུག་སྟེ་VVIP ཇ་ག་བོ་ཏོང་། མ་ག་རི་གུན་ལ་པྲོ་ཊོ་ཀོལ་སི་ཊེ་ཊས་ཅང་མ་བཏང་ན་འགྲིག་ཟེར་ར་ཙོགས་ལ་ཨོར་ཌར་ཞིག་ཕིངས་ཏེ་འདུག། མ་གར་དང་དེ་རིང་གི་དུས་པོ་ཨི་ཟུག་ཞིག་ཨིན་ནོག། ཤལ་ཀེན་ཀུཌ་ཝརཌས་གུན་ཡུས་ཅོས་ཏེ་མགོ་སྐོར་ཅེས་སི་ཚིར་ཀ་བོ་མ་ཅོ་ཨ་མི་མང་སི་སྐད་པོ་མདུན་ལ་ཁྱེར་རད་ན་ཏེ་ནེ་ང་ཏང་ལ་དྭགས་ལ་UT ཐོབ་སྟེ་ཕན་ཐོགས་ཡོང་སྐྱག། ད་རུང་དྲག་ག་ཡོང་ཅེས་ཨིན་ནོག། མི་མང་སི་སྐད་གུན་མདུན་ལ་ལེབ་ཅེས་ཨིན་ནོག། ཨི་ཙོགས་ལ་མགོ་སྐོར་ཨིན་བོར་རད་ན་ཏེ་ནེ་ང་ཞེ་དེ་མི་ཊིང་ཆ་ཁན་ནི་མུ་ཏ་བིག་15་ཨ་གསྚ་པོ་ཏེ་ནེ་སེ་པ་རེཊ་སྟིན་ཟེར་ཏེ་ང་ཞ་ཚང་མ་ཐག་བཅད་སོང་སྟེ་CDC དབུ་སྐྱོང་དབུ་བཞུགས་སི་ནང་ཏེ་ནེ་ཏེ་ན་བེ་ཀ་སྟེན་འདུག་ཅེས་ཨིན་ཟེར་ཏེ་ཏེ་ནེ་ང་ཞ་ཚང་མ་དེ་རིང་མི་ཊིང་སོང་། དེ་རིང་ང་BJP ཀའུན་སི་ལར་ཅིག་གི་ཚུལ་ལ་ཞུས་ཏེ་BJP ཀའུན་སི་ལར་ཅིག་གི་ཚུལ་ལ་ཨི་རྒྱུ་མཚན་བི་ཀ་ཞུས་ཏེ་ང་BJP ཀའུན་སི་ལར་ཚང་མའི་ཕྱོགས་ནེ་ང་ལོ་ཁེལ་ཕུལ་ལ་ཛད་ཟི་ཀ་ནེ་མི་ཚང་མ་བཞུགས་ཏེ་ཡོད་དེ་ནོག། ང་ཞ་BJP ཀའུན་སི་ལར་ཚང་མའི་ཕྱོགས་ནེ་ཉེ་རང་ཞུས་ཟེར་ཏེ་ང་ཁོང་ཚང་མས་ང་ལ་བཀའ་བཏང་པ་སང་ཏེ་ནེ་ངས་ཨི་བོ་ཞུས་ཏེ། ཀ་ཟུག་ག་ཅང་BJP ཀའུན་སི་ལར་ཨིན་མེན་ཏེ་ནང་མི་མང་སི་སྤེ་ར་ནང་བསམ་འཆར་ནང་རེ་བ་རེ་འདོད་མདུན་ལ་ཁྱེར་ཅེས་ལ་ང་སྒོར་གུས་ཏེ་རྒྱབ་པ་ཤོར་ཏེ་འདུག་ཁན་ནི་ཕྲུ་གུ་ཞིག་མན། གལ་ཏེ་ཟི་ཙོགས་ལ་མགོ་གནོན་བཏང་ཡོད་ན་ཏེ་ནེ་ངས་ལ་དྭགས་སི་མི་མང་ཚང་མ་ལ་རི་ཀུ་ཨེསྚ་ཅོ། ང་ཏང་མང་སྟེ་མགོ་གནོན་ཆ་རོགས། བེ་རོ་ཀེ་རེཊ་སི་མང་སྟེ་ཚོད་ཆ་ཏོག། ང་ཏང་བུད་ཚར་ཁན་ནི་དུས་གུན་ནི་ནང་ངེ་ཞ་གཟིགས་ཏེ་ཡོད། ངའི་ཡུལ་ས་ན་སི་ཡུལ་མང་པོའི་ནང་ང་ལམ་མེད། མ་གར་ལག་30 40་བཏང་སྟེ་རྒྱ་ལམ་མི་གཞུང་ང་ཆག་ར་ནང་ཧོ་ཊེལ་རྩིག་ཅེས་སི་བརྩོན་འགྲུས་ཅོ་རུག། ཨི་ཙོགས་སི་མགོ་གནོན་ཡོང་ཨིན་ཆད་ན་ཏེ་ནེ་ང་ཏང་ཚང་མ་ཧུ་ཤར་ཅོས་ཏེ་འདུག་དགོས་ཤེས་ཨིན་ནོག། མི་མང་སི་སྐད་པོ་མདུན་ལ་ཁྱེར་དགོས་ཤོག་ཟེར་ཁྱེར་དགོས་ཤེས་སི་གདམ་བོར་དགོས་ཤེས་ཨིན་ནོག་ཟེར་བ་ང་ཞ་རེ་བ་རག། ཏེ་ནེ་ང་ཏང་ཨོ་ནོ་རེ་བལ་MP སྐུ་མདུན་ནང་ཨོ་ནོ་རེ་བལ་CEC སྐུ་མདུན་ནང་ཨོ་ནོ་རེ་བལ་ཨེག་ཛི་ཀིའུ་ཊིབ་ཀའུན་སི་ལར་ཚང་མ་ལ་ཏེ་ནེ་ང་ཞ་ཚང་མའི་རེ་བ་བོ་མདུན་ལ་ཁྱེར་ཟེར་ཏེ་ཞུ་བ་ཕུལ་ཏེ་ཡོད། ཡོང་ཅེས་ཅན་ནི་ད་རུང་ཞག་གཉིས་ལུས་ཏེ་ཡོད་དོ་ནོག། ཏེ་ཞག་པའི་ནང་ཨི་ལས་པོ་ཚང་མ་འགྲུབ་ཨིན་རེ་བ་བོར་ཨིན། གལ་ཏེ་ཨི་བོ་འགྲིག་ག་མེད་ན་ཅོ་བ་མེད་ན་ཏེ་ནེ་ང་ཞ་ཚང་མ་ཡང་འཛོམས་ཏེ་ཏེ་ནེ་ཀ་ཟུག་ཅི་རིགས་ཅོ་དགོས་ཤེས་ཡོད་ན་ང་ཞ་གཅིག་མེན་གཉིས་མེན་འཛོམས་ཏེ་ཅི་ཅོ་དགོས་ཤེས་ཡོད་ན་མི་མང་སི་སྐད་པོ་བརྟན་པོ་ཅོ་ཅེས་ལ་ང་ཞ་ཅི་ཀ་དམ་ཨུ་ཐའི་ཅོ་དགོས་ཤེས་ནང་ཅོ་ཅེས་ཨིན། ཨི་མེ་སེཇ་པོ་སེན་ཊྲལ་གོར་མེནཊ་ཚག་པ་ཆ་དགོས། བ་ར་བར་ག་ཝར་ནར་སབ་བ་ཞུ་དགོས། ཐོ་ར་ལ་ལི་པ་ཕུ་ཏི་ཅོས་ཏེ་ཏེ་མགོ་སྐོར་ཏེ་ཏེ་ལོན་བཏང་སྟེ་ཨི་ཟུག་ཡོད་ཨ་ཟུག་ཡོད་ཟེར་ཏེ་ཡུ་ག་འགྲིག་ཅེས་མན། ཏེ་ནེ་ཨིན་ནའོ་ཞུ་ཅེས་ཨིན། ཚང་མ་ལ་ཐུགས་རྗེ་ཆེ། ང་ཏང་རྙོག་དྲ་བིང་ཅེས་པོ་ཁོ་རང་གཙོ་བོ་ང་ཏང་སི་ཊེ་ཊས་ཝ་ར་ནོ་པྲེ་སི་ཌེནཊ་ཅིག་ང་ཏང་UT གྱུར་ཏེ་སྟིང་ནེ་ང་ཏང་ཕིང་དགོས་ཤེས་ཡོད་དོ་ནོག། ཏེའོ་མ་ཕིང་ཡ་ནོག་བ་ལེ། སོང་པ་སང་ཇམ་མུ་ཀ་ཤི་མིར་ནང་ལ་དྭགས་སོ་སོ་ཅིག་ཆ་ཅིག་ཇམ་མུ་ཀ་ཤི་མིར་རི་ཏེ་ན་མ་ལ་སུ་ཀ་རུ་འདུག་ཅེན་ཀ་ཁ་ཅི་ཨིན་ཟེར་ཁན་བོ་ཏེ་ན་མ་ལ་ང་ཏང་ཝ་ར་ནོ་པྲེ་སི་ཌེནཊ་ཕིངས། UT ལ་དྭགས་ཀྱི་ཕྱོགས་ནེ་དག་ས་ང་ཏང་མེད་ད་ནོག་ལེ། དག་ས་སུ་གོ་ཨིན་སུ་ཅི་ཨིན་ཟེར་ཁན་བོ་ཏན་ཏན་མེད་ད་ནོག། སོང་པ་ཏེ་བོའི་ཁ་ནེ་ཏེ་བོ་ཧ་གོ་རུག། ངས་བསམ་མེད་ན་དག་ས་ཁོང་ཚང་མ་ཁོ་རང་ངོ་ནེ་སིཊ་གུན་ནང་ཀ་ཁ་ཨིན་ཟེར་ཁན་བོ་ཏན་ཏན་ཅིག་ཨིན་ནི་བསམ་ཁན་བོ་ཧ་གོ་རུག་ཧ་ལེ། དེ་རིང་སུ་ཞིག་ང་ཏང་ཨི་ཝ་ར་ནོ་པྲེ་སི་ཌེནཊ་བོ་ང་ཏང་མི་ཕིང་ཅེས་པེ་བཞག་སྟེ། སོང་པ་དང་ཨི་ཨོར་ཌར་བོ་སི་དཱ་སི་དཱ་ང་ཏང་ལོ་ལི་པོབ་ཙོགས་ཤིག་འདུག་ལེ། ཧ་ལེ། སོང་པ་སང་དག་ས་ང་ལ་ཁོང་ངི་མོལ་ལ་ཛད། ང་ཞ་ཚང་ཀ་ཏེ་པྲོ་གྲམ་བེ་ན་ཅ་ཐུང་ཆ་ཅེས་ཙོགས་ཤིག་མ་ནེ་མ་ནོག་ལེ། ཧ་ལེ། སིཊ་སྤེ་ར་ཞིག་མ་ནེ་མ་ནོག། ཡུ་རང་སྐྱོང་ཚོགས་པའི་ཆེ་བ་ལར་གྱི་སྤེ་ར་ནོག། དེ་རིང་ཀའུན་སི་ལར་གུན་ལ་སི་ཊེ་ཊས་ཤིག་ནང་པྲོ་ཊོ་ཀོལ་པ་ཟབ་ཏང་ང་ཏང་ས་ལ་ཛད་ད་ན་ཏེ་བོ་རང་སྐྱོང་ཚོགས་པའི་ཆེ་བ་ཨིན་ནོག་ལེ། ཏེ་བོ་རང་སྐྱོང་ཚོགས་པའི་ལར་ག་ཨིན་ནོག་ལེ། UT ཨེཌ་མི་ནི་སི་ཊྲེ་ཤན་ནི་ཨིན་ན་ཟླ་གསུམ་པའི་ལོ་གསུམ་པའི་ནང་འོ་ན་ཙོགས་ཨོར་ཌར་རྐྱང་ཅོ་ཅེས་མ་ནེ་ཐག་ཆད་དེ་ཡང་ཐེ་བ་ལས་ཆེན་མོ་ཞིག་ ཅང་ཅོས་ཏེ་མེད་ལེ། དག་ས་ཤེས་རབ་ས་བའི་མོལ་ཏེ་སྤེ་བཏང་སྟེ་ངས་ཞུ་ན། ཁོང་ཚང་ཀ་ཁོ་རང་ཚང་ཀའི་ཐོག་པོ་ད་རུང་མ་འགྲུབ་བ་ཡོད་ལེ། ལོ་གསུམ་སོང་སྟེ། ཧ་ལེ། དག་ས་ག་ཟུག་ཞིག་རང་སྐྱོང་ཚོགས་པའི་སྔན་ལ་ཅི་ཚང་མ་ཅོས་ཏེ་ཡོད། དེ་བས་ན་འདུག་སྟེ་ཨི་ཙོགས་སེ་ཨོ་ཌར་ཕིན་འདུག་ཅེས་ཤིག་མ་ནེ་ཡང་ཅང་ཅོས་ཏེ་མེད། ངས་འདི་ཞག་སྔན་ལའང་ཞུས་པིན། སི་རིབ་ཁོང་ངོ་ནེ་ཨི་ཙོགས་སེ་ཝ་ར་ནོ་པྲེ་སི་ཌེན་ནི་ཚུལ་ལ་ཧེ་རར་ཀི་བོ་ཀ་ན་ཅོས་ཏེ་ཡོད་ཟེར་ན་ག་རི་བི་ན་ཅོས་ཏེ་ཡོད། ཨེལ་ཇི་ནེ་བཏང་མཁན་ཅིག་ཌའི་རེག་ཊར་ལེ་ཝེལ་ཚུགས་པའི་ཁ། རེནཇ་རོ་ཝར་ནེ་བཏང་མཁན་ཅིག་ཕོར་ཅུ་ནར་ནེ་བཏང་མཁན་ཅིག་ཀྲིས་ཊ་ནེ་བཏང་མཁན་ཅིག་ཕོར་ཅུ་ནར་རེ་ཏེ་སི་རིས་ནེ་བཏང་མཁན་ཅིག་ཏེ་ཙོགས་ཤིག་ནེ་ཁོང་ནེ་ཅོས་ཏེ་འདུག་ཡང་ཅང་ཅོས་ཏེ་མེད་ལེ། སོང་པ་སང་དེ་རིང་གསལ་པོ་ཅོས་ཏེ་ངའི་སི་སི་ས་བ་ཞུས་པིན། དག་ས་ངའི་ཐུགས་ཏེ་ཏེའོ་ཞུས་པིན་གི་ཨི་བར་ངམ་དུས་སྟོན་ནི་ཊའིམ་མེ་ཁ་ཨོ་ཌར་ཅིག་ཐག་བཅད་དེ་ང་ཏང་ཅོ་ཅེས་ཨིན། ཨི་ང་ཏང་ཙམ་ཞིག་ང་ཏང་སྤྱི་འཐུས་ཡོད་ཁོང་ནེ་སྟེ་ཊས་ནང་འབྲེལ་ཏེ་ཏེའོ་ཐག་བཅད་དེ་མ་ཆ་ནོག་དེ་རིང་ཨི་བང་ཨི་ཕི་ཏོག་ཨོ་ཌར་བའི་ཁ་ནེ། སོང་པ་ངའི་ཏེའོ་གསལ་པོ་ཅོས་ཏེ་ཞུས་པིན་སི་སི་ས་བ་ང་ཏང་སོ་སོ་ང་ཏང་སེ་ལི་བྲེ་ཤན་ཅོ་ཅེས་སི་ཕི་ཡ་གྲ་སྒྲིག་ཅོ་དགོས་ཤེས་ནོག་ཟེར་ཏེ་ངའི་ཀི་ལེར་ཀཊ་ཞུས་པིན་ཧ་ལེ། ཨོར་ངའི་གསལ་པོ་ཅོས་ཏེ་ཞུ་བ་དེ་རིང་ལ་དྭགས་སི་མ་ནེ་གཤམ་སྟོད་གཞུང་གསུམ་མི་མི་མང་ཚང་མ་ཞུ་བ་ལེ། དེ་རིང་ཏེ་དུས་པོ་སླེབས་ཏེ་འདུག་ཐོ་རེ་ང་ཏང་སེ་ལི་བྲེ་ཤན་ཐག་བཅད་དེ་ང་ཏང་སོ་སོ་ཆ་ཅེས་ཆ་ན་གཟིགས་ལེ། སུ་ཚང་མས་ཅོ་ནོག་དག་ས་ཀར་གིལ་ལ་ང་ཏང་ཅོ་ཡོད་དུ་ནོག་ཐེ་ཚོམ་མེད་ཀྱག་དེ་བས་ན། སོང་པ་སང་ང་ཏང་ཨི་ཁ་ནེ་ཡུ་ཊི་ཨེ་ཌ་མི་ནི་སི་ཊྲེ་ཤན་ཁོ་རང་ཅོས་ཤིག་ངའི་ཚང་མ་པུ་ར་ལ་དྭགས་སི་མི་མང་ཚང་མ་འཛོམས་ཏེ་གིར་འཁོར་ཏེ་ཅོ་ཅེས་པོ་ཐག་བཅད་དེ་ང་ཅི་ཅོ་ཅེས་ཨིན། ད་རུང་ཨི་བི་ཁ་བསམ་པ་བཏང་ང་མེད་ན་ལེ། ཨོར་ངའི་ཏེའང་ཞུ་ཅེས་ཞག་ན་ནིང་ང་ལ་ན་ནིང་དག་ས་ང་ཏང་26ཇན་ཝ་རི་ཟེར་ན་ཀ་ཨིན་སི་ཌེནཊ་པོ་ངའི་ཚང་མ་ན་སོང་། ཏེ་བོ་ཅི་ཨེག་ཤན་ནེན་པིན་ཟེར་མཁན་ཅིག་དག་ས་ཚུགས་པ་ཅང་པབ་ལིག་ཨིན་ན་མེད་ལེ། ཏེའོ་ངེ་ཞ་བརྒྱུད་དེ་ཏེ་ན་ཟེར་ར་ཀི་ཁོང་ལ་ཅི་ཅོས་པིན། ཨོར་ཨི་ཙོགས་སེ་ང་ཏང་ཅང་དོན་དག་མེད་མཁན་ནི་ང་ཏང་ཨོ་ཌར་རིག་ཅོན་འདུག་ག་ན་ཏེ་ནེ་མ་ནེ་ཡོང་ཅེས་ནི་དུས་སུ་ན་ང་ཏང་ག་ཀ་ཨི་ཟུག་པེ་ཀ་ཆ་རག་ཟེར་མཁན་པོ་ཏན་ཏན་ལ་ང་ཏང་ཧ་གོ་ཅེས་ནོག་ལེ། སོང་པ་ཨི་ཙམ་ཞིག་མ་ནེ་ཞུ་ཅེས་མེད་རག་ཐུགས་རྗེ་ཆེ། སྔོན་ལ་ང་ཏང་ཨོ་ཌར་རིག་ང་ཏང་ཡུ་ཊི་ཨེ་ཌ་མི་ནི་སི་ཊྲེ་ཤན་ནི་ཕིང་ཙ་ན་ཏེ་ན་རང་སྐྱོང་ཚོགས་པ་ཁོ་ཏེ་ཙ་ནི་ཉེ་ཞ་མ་ནེ་ཅང་ཉེ་ཞའི་ཕྱོགས་ནེ་རི་ཨེག་ཤན་རིག་མ་ནེ་མ་འོངས་པ་ཁོ་ཞིག་མ་ནེ། མ་ངའི་ང་ལངས་པ་ལ་ཨིན་ན་ཟོ་ངའི་ཨིན་ན་ཟོ་ཌིས་ཀ་ཤན་མང་པོ་སོང་ཡ་ལེ། ཌིས་ཀ་ཤན་མང་པོ་སོང་། ཀོན་སིལ་ལེ་ཝེལ་ལ་ཀྱང་ཌིས་ཀ་ཤན་མང་པོ་སོང་། སེ་ཅིང་གི་ཤེ་ཡང་ཏེ་ནེ་ངའི་ཀོན་སིལ་ལི་ནང་ཏེ་ནེ་ང་ཏང་ཨོ་ནོ་རེ་བལ་སི་སི་ཨིན་འགྲོ་ཨོ་ནོ་རེ་བལ་ཨི་སི་ཨིན་འགྲོ་ཨིན་ན་ཟོ་ང་ཏང་ངི་རིས་པེ་ར་ས་ཨིན་འགྲོ་གོ་མ་གོ་མ་ཅབ་གང་ལ་དྭགས་འོ་གཞུང་ང་སྟེ་གྲུབ་ཙ་ནེ་ཨོ་ཌར་མ་མང་པོ་ཞིག་ག་ཀོ་པི་ཊུ་ཨོ་ནོ་རེ་བལ་སི་སི་ཟེར་ར་ཙོགས་ཡ་ཀོ་པི་ཊུ་ PA to Honorable CC མ་ནེ་མི་རུག་པིན། ཏེ་ནེ་གཞུང་ཅེ་ནེ་ང་ཏང་ཀུ་ཅོ་བཏང་སྤ་སང་ད་ཀུ་ཅོ་ཟེར་ཏེ་ཨི་ཟོ་པབ་ལིག་གི་ནང་ཡོངས་ཏེ་ཀུ་ཅོ་ཁ་ཅང་མ་ཆ་ནོག་ག་ལེ། ཀི་པྲེས་པ་བོ་ཏེ་ཨི་ཟུག་བཏང་མི་རུག་ཨ་ཟུག་བཏང་མི་རུག་ཟེར་ཏེ་ཏེའོ་བེ་ཤག་མ་ཆ་ནོག། མ་ནང་ཁུལ་ནེ་ང་ཏང་ཏེ་ཞལ་ཏ་སང་མ་སོང་པིན་བཏང་སྤིན་ཇུ་ཀོན་སིལ་ལེ་ཝེལ་ཀྱང་འགན་ལངས་སྤིན་བ་ཀོ་པིན་ཀོན་སིལ་ལ་བ་ཙ་ཏ་ལེབ་གོ་ཤེས་ནོག། སོང་པ་ས་ཏེ་སྟིང་ནེ་ལག་པ་ལག་པ་ཀོན་སིལ་ལ་ལེབ་ཅེས་ཤིག་སོང་། མ་ད་རུང་མ་ནེ་ད་དེ་རིང་དེང་སང་དུས་ལའང་ཨོ་ཌར་མ་མང་པོ་ཞིག་ཀོན་སིལ་ལ་ཀོ་པི་ཟ་ད་མི་རུག། སོང་པ་སང་ཏེའང་ཆོག་ཆེན་ནི་ངི་རིས་པ་ར་ས་ཨིན་ནོག་ཏན་ཏན་འདུག། ཨིན་ན་ཚང་མ་ང་ཏང་ཞུ་བ་ཇུ་རང་སྐྱོང་ཚོགས་པ་ནང་མེད་ཆ་རུག། རང་སྐྱོང་ཚོགས་པ་ནང་མེད་ཅོའང་ཅོས་ཏེ་ཨིན་ཅེས་འདུག། སོང་པ་སང་ཨི་ཙོགས་ལ་གལ་ཏེ་རང་སྐྱོང་ཚོགས་པ་ནང་མེད་ཅོ་ཨིན་སྐྱོད་ད་ན་ཡ་ཆེ་བ་ལར་རྒྱ་ཕབ་ཅེས་སི་བརྩོན་འགྲུས་ཤིག་ཟ་ད་འགྲོ་ཡ་ཨི་ཟུག་ག་ཀོ་པི་མ་སལ་ན་ཏེ་བདེན་པ་ང་ཏང་རྒྱ་གར་ཙོགས་སི་ཡུལ་གུན་ནི་ནང་ང་ཀ་བེ་ན་ང་ཏང་རང་དབང་རང་བཙན་ཅན་ནི་ཡུལ་ཅིག་ཨིན་ན་ཌེ་མོ་ཀྲེ་ཊིག་སེ་ཊབ་ཅིག་ཨིན་ན་ཡུལ་མ་ནེ་མ་འགྲིག་ག་ནོག། ངས་ཏེའོ་བསམ་པ་རང་ཅིག་ངས་རེ་བ་ཕུལ་ལེ་ཏེ་ཡང་ཨོ་ནོ་རེ་བལ་ཀོན་སི་ལར་མང་པོ་ཞིག་ག་བཞུགས་སོང་ནོག། ཡང་སུ་ཞིག་ག་ཞལ་ཏ་འོ་ནི་ཀ་ཡང་ནན་གོ་ཤེས་ཟེར་འགྲོ། ཏེའོ་ངས་འོ་ནི་སུ་ཞིག་ཞལ་ཏ་མོལ་གོ་ཤེས་འགྲོ་ཀ་ཡང་ང་ཏང་མོལ་ལ་འགྲིག་ག་ནོག། ཨི་ཀ་དག་ས་ངེ་རི་ཊི་ཝི་ཀ་ཏེའོ་ཞུ་གོ་ཤེས་རག་པ་ཡ་ལེ། ང་ཏང་དེ་རིང་མ་སོ་དེ་ཅན་ནི་སྤེ་ར་སོང་ཏེ་ནོག། ཡུལ་ལ་དྭགས་ལ་མེ་ནེ་ཡང་ཀ་རུང་ཆེ་ན་ཧེ་བསམ་མི་རག། ང་ཡང་ཀར་གིལ་ལི་ཀོན་སི་ལར་ནང་སྤེ་ར་བཏང་སེ་ཁོང་ཀི་ཤེ་ཅི་ཨི་ཟུག་ཅོ་ན་ང་ཅག་སཔོར་ཊ་ཨིན་ན་ཨིན་མོལ་ལ་རག་སོང་བ་ལེ། ད་དེ་རིང་ལེ་ཀར་གིལ་མེད་པ། དེ་རིང་ཀོང་རེས་བི་ཇེ་པི་མེད་པ། དེ་རིང་ཤམ་སྟོད་ཟུག་ཅང་མེད་པ། མུས་ལིམ་བོ་ཊོ་མེད་པ། ཚང་མ་ལོག་སྟེ་ལ་དྭགས་སི་ཆེ་བ་ལར་གེ་ཕི་ཡ། ཡང་མི་ཁ་ཅིག་དག་ས་བསམ་མ་ནོག། བསམ་པ་ཆུང་ངུ་ནུད་ཀ་ན་མི་ཁ་ཅིག་བསམ་མ་ནོག་ལེ། ངོ་མིག་ཆུང་ངུ་ནུད་ཀ་ན་བསམ་པ་ཆུང་ངུ་ནུད་ཀ་ན་མི་ཁ་ཅིག་དག་ས་བསམ་མི་འགྲོ། ཁོང་རང་ཚང་གི་ཐོབ་རི་ཐོབ་ཐང་ཅིག་སྤེ་ར་བཏང་འདུག་བསམ་མ་འགྲོ། ཏེའོ་ནོར་ཏེ་མ་གོ་ཞིག་ཇུ་ཇུ་ལེ། ཡུལ་ལ་དྭགས་སི་ཆེ་བ་ལར་གེ་སྤེ་ར་ནོག། དེ་རིང་གལ་ཏེ་ངེ་ཅག་ཚང་མས་བདམས་ཏེ་གལ་ཀ་ནེ་མི་གུན་ལ་རྩི་བ་ཐོབ་པ་མེད་ན། ཏེ་ནེ་ལ་དྭགས་པོ་ཀ་རུ་སོང་ཏེ་ནོག་ང་ཏང་ཧ་གོ་གོ་ཤེས་ནོག། ཏེ་ཕི་ངའི་ཞུ་བ་ཕུལ་ཨིན། ཨིན་ན་སྤེ་ར་མང་སྟེ་སྐོར་ཨིན་ཅིག་ཨང་བ་ཏེ་བ་མ་ཁྱེར་ར། ཐོ་རེས་གལ་ཏེ་སྐ་ན་དཔལ་རྔམ་དུས་སྟོན་ནི་ཞག་ག་གལ་ཏེ་ཁོང་ཟི་ཁྱབ་བསྒྲགས་པོ་མ་སྤེལ་ན། 15ཨ་གསྟ་ང་ཀའུན་སིལ་ཨ་ལག་ཟེར་རྩིས་ཙ་ནེ་མི་མང་ཚང་མ་ཞུ་བ་ཕུལ་ཨིན། གོར་མེན་ནོ་ཀར་ཨིན་ཟེར་འཇིགས་མ་འཇིགས་ས། ཏེ་ནེ་ཡང་སར་པན་ཅིན་ཨིན་ཨི་ཨོ་ཨིན་བི་ཌི་སི་ཨིན་མ་མོལ་ལ་ཚང་མ་ལོག་སྟེ་ཀའུན་སིལ་ལ་རོགས་མཛད་དེ་སོ་སོར་རྩི་ཅེས་པོ་ལ་ངེ་ཅག་ཚང་མའི་རོགས་སི་ང་ཅག་རེ་བ་ཆེན་མོ་ཡོད་ལེ། ཐུགས་རྗེ་ཆེ། ངེ་ཅག་སི་ཏུ་སི་ཏུ་ལ་ང་ཏང་ངེ་ཅག་བརྟག་དཔྱད་ཅིག་མཛད་དེ་འདུག་པ། ཨི་ང་ཏང་པྲོ་ཊོ་ཀོལ་ལི་རུལ་ཅོ་ཅེས་པོ་ང་ཏང་ལེཕ་ཊེ་ནེན་གོ་ཝར་ནར་ལ་དབང་ཆ་འདུག་ག་ཡང་ང་ཏང་ ཧོམ་མི་ནིས་ཊྲི་ཀ་ན་ང་ཏང་དེ་ལ་ ང་ཞེ་ཡ་ལེ་ང་ཞེ་མ་ནེ་ལོ་གཅིག་གི་སྔན་ལ་ལོ་གཅིག་ཅིག་སོང་བ་སོང་བ་སར། ལོ་གཅིག་གི་སྔན་ལ་ང་ཞ་རང་ཀ་མི་ཊི་བཅོས་ཏེ་སི་ཊ་ཌི་བཅོས་ཏེ་ཁོང་ལ་སབ་མིཊ་བཅོས་པིན་ལེ་སོང་བ་ལེ། ཁོང་ག་ན་ང་ཏི་པུ་ར་བྲིས་ཡོད། ག་ཟུག་ག་ག་ཡང་ཀའུན་སིལ་གུན་ལའང་སྤེལ་ཏེ། ཏེ་ནེ་ང་ཏི་སྔན་ལ་J&K་ཨོར་ཌར་བིང་ཁན་ཚང་མ་ཅི་ཚང་མ་སྟན་ཏེ་ག་ཟུག་གི་ཅི་ཌན་ཌ་ཤེ་རུག་ངེ་ཞ་སྤེ་ཆུང་ཅིག་ཕུལ་ཨིན། MLA་ཡང་མེན་ན་MP་ཞིག་མི་ནིས་ཊར་གྱུར་ན་ཏེ་མི་ནིས་ཊར་ནང་ཨ་ཟུག་གུན་ནི་ནང་པེན་ཤིན་སེ་ལ་རི་སི་ཊེ་ཊས་གུན་ནི་ནང་ཏེ་ཕ་ར་མང་པོ་ཡོང་མི་ནོག་ལེ། སིརཕ་ཨོ་ཕིས་ཡོད་ཅེས་པེ་ཅེས་ཏེ་ཙ་པིག་མང་ཡོང་ནོག། དེ་རིང་ཨིན་ན་ཀའུན་སིལ་ལ་ནི་ཚང་མ་ཀི་ལི་ཡར་མི་རུག་ལེ། CEC་ནང་EC་གུན་ནི་སི་ཊེ་ཊས་ཡོད་དེ་ནོག། ལེ་ཀིན་ཀའུན་སིལ་ལར་གུན་ལ་མེད་ཁན། ཏེའོ་མེད་ན་ལ་དྭགས་སི་ནང་ཏེ་CEC་ཀའུན་སིལ་ཁོང་མི་མགོ་ལྔ་ག་ཀོན་སི་ཊི་ཊུ་ཨེན་སི་ནང་ཡོད་དེ་ཁོང་ལ་མེད་ན་བ་ཀི་ལ་དྭགས་སི་ཟུག་གུན་ལ་ཅི་ཐོབ་རེ་ཐོབ་ཐང་མེད་ཀྱག་ལེ། བ་ཀི་ལ་དྭགས་སི་ཡུལ་གུན་ལ། སྐྱོད་པ་སང་ཏེ་ཟུག་མ་ཌི་ཊེལ་དུག་ཡ་ལེ། ཏེའོ་ངེ་ཞེ་ཨིན་ན་དག་ས་ཞུ་ན་མ་རིང་མོ་ཆེན། ང་ཞེ་སབ་མིཊ་ཅོ་ན་སབ་མིཊ་ཅོ། ང་ཞེ་ལ་པུ་ར་ཀ་མི་ཊི་སི་ཊ་ཌི་ཁོ་རང་ཨི་ཟེག་ཞུ་གུ་ཨི་ཟེག་ཡོད་ལེ། ཏེའོ་LG་ཡང་བཏང་སྟེ་MHA་ཡང་ལེབ་ཏེ་ནོག་ལེ། MHA་ཚུགས་པའང་ལེབ་ཏེ་ནོག། ཨི་ཀ་སུ་ཚང་མ་ཐོབ་སྟེ་ཡོད་ཏེའོ་ལེ། སྐྱོད་པ་སང་ཁོང་ནི་ང་ཏང་ཡང་ལས་གུན་ནི་སྐོར་ཨིན་བོར་ཙོགས་ལ་སྐོར་ཨིན་བོར་ཤེས་ཅོ་ན་ཏེ་ནེ་ང་ཞ་ནི་ཀོང་རེས་BJP་ཟེར་ཅིག་པོ་བོ་ཏེ་དུག་ཅེས་མན། ང་ཞ་ནི་ལེ་ཀར་གིལ་ཟེར་པོ་བོ་ཏེ་དུག་ཅེས་མན། ཏེ་ཁོང་ལ་དེ་རིང་ང་ཞེ་ཨི་ཀ་ནེ་ཨེ་ལན་ཅོ་ཏེ། ཀ་ས། ཀ་དག་ས་བིའུ་རོ་ཀྲེ་སི་པ་ཝར་བོ་མང་པོ་སོང་སྟེ་ཧིལ་ཀའུན་སིལ་ལེ་ཨན་ཌར་མའིན་ཆ་ཡོད་ཟེར་ཁན་ནི་མོལ་ཚ་ལ་ལེ། CEC་ཉམ་པོ་ང་ཞེ་ཨིན་ཊར་བིའུ་ཅོ་ཟེར་ནེ་རང་སྐྱོང་ཚོགས་པའི་སྡེ་དཔོན་ནེ་ཞུ་རུག་གི་ང་ལ་ཨི་ཙོགས་ཤིག་མེད། ཨི་སྤེ་ར་ཚང་མ་ཁྱོད་ལ་པོ་ལི་ཊི་ཀལ་ཨེ་ཇེན་ཌ་གི་ནོག་ཡ་འུ་ཡ་སྤེལ་ཏེ་ནོག་ཟེར་དུག། ཀ་ལེ་ཀོ་ཤི་ཞུན་ཅ་ཟེར་དག་ས་ཀ་ལེ་ར་མོལ་ཅེས་ད་བིའུ་རོ་ཀྲེ་སི་པ་ཝར་བོ་ཨེག་སིཌ་ཆ་རུག་ཞུ་རུག། ཆུ་བི་ཞིན་རེ་ཐོང་སོང་། 101%་ཏེ་ན་མ་ནེ་ཅང་ང་ཤག་མེད་རག་ཡ་ལེ། ང་རང་བསམ་པ་ཤད་དེན་CEC་སྐུ་མདུན་ནི་CEC་ཁུ་རི་བསམ་པ་ཤད་དེ་ནོག་ཤོད་ད་ལེ། ཁོང་ང་ཆ་མེད་འགྲོ་ང་ཞ་ཀའུན་སི་ལར་རི་ཚུལ་ལ་ངས་མ་ཟེར་ན་དེག་DC་ཨོ་ཕིས་སི་གེ་ཊི་ཀ་ངེ་ཞ་གཟིགས་ཏེ་ནོག། པུ་ལིས་ཀོན་སི་ཊེ་བལ་པུ་ལིས་གཉིས་སི་ང་ཞ་ཀའུན་སི་ལར་བརྒྱ་དགུ་བཅུ་ཆ་མ་བཅུག། ཏེ་ནེ་ཡང་ངས་ཨེགས་པི་ལེན་ཅི་ཅོ་ཨིན། ཀོ་པི་བཏང་ཆ་ལེ་ཊར་ཨིན་ན་ཝེ་ཡེ་བོ་མ་ནེ་ཏེ་ཚང་མ་བུལ་ཇའོ་ཡ་ལེ། པྲེག་ཊི་ཀལ་ལི་གཟིགས། ཨི་ཟུག་དུག། སེཀ་ཊི་རི་ནང་ཀུ་ཨ་ཆ་ལ་ལེ་ཏེ་སི་ལིབ་བཏང་ཅིག་ཨེག་ཨེག་ཌེཌ་ཌེཌ་གྷན་ཊ་སེཀ་ཊི་རི་ཨོ་ཕིས་སི་ཀོ་ཀ་སྲུང་གོས་དུག་ལེ། हम कोई दो नंबर करने के लिए, किसी से परसेंटेज खाने के लिए, किसी से भीख मांगने के लिए, किसी से पैसा लेने के लिए हम कहीं नहीं जाता है ले। ना आज तक किया, ना करूंगा ले। हम लोगों की आवाज लेके ऑफिस में जाता है ले, वो भी पर्सनल आवाज लेके नहीं जाता है ले, कम्युनिटी आवाज लेके, पूरा गांव का आवाज लेके हम ऑफिस में जाता है ले। उसके लिए एक एक डेढ़ डेढ़ घंटा हमें ऑफिस पे इंतजार करना पड़ता है ले। अब वहाँ पे सेक्रेटरी है, एडवाइजर है, व्हाटएवर जो भी ऑफिस में है, जब पब्लिक रिप्रेजेंटेटिव्स का 10 गांव का आवाज सुनने के लिए उसके पास 5 मिनट नहीं है, फिर हमें यूटी से क्या करना है मैडम ले? ཏེ་ཀ་པོ་ཨིནཊ་ཅིག་ཨེཌ་ཅོ་ཨིན་ཡ་ལེ། ཨིན་ན་ཟུ་ང་ཏང་དག་ས་ཁོང་ངི་ཞུ་བ་ཙོགས་ལ་ཡང་སྐོར་ཏེ་ལབ་སྟེ་མི་ཞུ། ཅ་ལག་ཅིག་མ་ཀི་ལི་ཡར་ནོག་ལེ་ཀི་UT་ཐོབ་སྟེ་ནི་ཅང་མ་གྱུར་ཟེར་ཁན་ནི་སྤེ་ར་མ་ནེ་ང་ཨིན་ན་ཀ་ལེག་ཊིབ་ཡང་བཏང་སྟེ་མ་ནོག་ཡ་ལེ། UT་ཐོབ་སྟེ་ནི་ཕན་ཌ་ཟེར་ན་ཀོ་ཀ་མི་པེ་ཤི་མ་ཆ། ཀ་མི་པེ་ཤི་མི་ཆ་ཅེས། ཏེ་ནང་ནེ་ཀའུན་སིལ་ཁུ་རི་སྤེ་ནེ་བཏང་ན་མ་ནེ་4 to 5 times ཕན་ཌ་བ་ཌའི་སོང་ཏེ་ནོག། སུ་ཚང་མའི་ཟུག་ན་ཀོ་རྒྱལ་ལ་ཟུག་སོང་ཏེ་ནོག་ཡ་ལེ། མ་གར་ཅ་ལག་ཅིག་ཅིག་ཏེ་ཡོ་ཀི་ལི་ཡར་རག་ལེ་ཀི་དག་ས་ཨི་ཌེ་མོ་ཀྲེ་ཊིག་སེ་ཊ་ཨབ་ཧ་ལ་ལེ་མི་མང་དབང་ལུགས་སི་ཚིར་ཁ་ཞིག་ནང་ཀོ་ཐག་ཆད་བཏང་ཅེས་ཧ་ལ་ལེ། ཏེ་བོ་ཕན་ཌ་ཅིག་ག་ཨིན་འགྲོ་ཡ་ཕིར་ཅི་ཏོང་ཅིག་པོ་ལི་སི་ཆེན་མོ་ཞིག་ག་ཨིན་འགྲོ་ཏེ་ཐག་ཆད་བཏང་ཅེས་སི་དབང་ཆ་མང་ཤོས་པོ་ཨོལ་མོསཊ་ཅི་ཚང་མ་འོ་ཀེ་ཏེ་ནང་མི་མང་སི་ལྡམ་ཀ་ནེ་ཐུས་མི་ཞིག་ཡོང་གོས་ས་ལ། དེ་རིང་ང་ཡ་ཀའུན་སི་ལར་ཅིག་དུག་སྟེ་དག་ས་ཀ་དཀོན་མཆོག་ག་མོལ་ལ་ཙོགས་ལ་ཨི་པད་ལུས་ཤེས་ཅན་ཅིག་ཨིན་མ་ནོག། ཨིན་ན་སྲིད་པའི་ཀ་ཁྱེད་རང་ཡང་ལབ་སིན་ཅང་ཏེ་ན་ཡུལ་གི་ནང་ནེ་ཡང་མི་ཅིག་ན་ཅིག་གལ་ཅེས་མོ་ཁ་ལ། ཨི་ཌེ་མོ་ཀྲེ་ཊིག་གི་ཚིར་ཀ་འོ་ཁོ་རང་ཧ་ལ་ལེ་མི་མང་དབང་ལུགས་སི་ཚིར་ཀ་འོ་ཁོ་རང་སྟབས་བདེ་མོ་ཞིག་ན་པོ་འགྲུལ་ལ་མི་རུག་ཞུ་ཀ་ནེ་སྤེ་ར་བོ་སྤེ་ཞིག་དེ་རིང་ཨི་པྲེས་ཀོན་ཕ་རེན་སི་བརྒྱུད་དེ་བོར་ཏེ་ནོག་བསམ་རག་ཡ་ལེ། ཏེ་བོ་ཅ་ལག་ཅིག་ཀི་ལི་ཡར་ཞུ་གོས་ཤེས། མ་གར་ཡ་ལེ་ང་ཏང་UT་ནང་ཙམ་ཅིག་ཕན་ཌ་ཐོབ་པ་ཏེ་བས་ན་མང་ཆེ་པོ་UT་ཨེཌ་མི་ནིས་ཊྲེ་ཤན་ནི་ཌིས་པོ་ཟལ་ཀ་ཡོད་དོ་མ་ལེ། ཀའུན་སི་ལར་ན། འོ་ན་འོ་ན་ ཡུ་ལེ་ཡ་ལེ་ངེ་ཇེ་ཡ་ལེ་དག་ས་ང་ཏི་ཨི་ཀ་ཨི་སྤེ་ར་འོ་ཨིན་ན་སྤེ་ར་ཨིན་ནོག་ད་ལེ། ལ་དྭགས་སི་ནེ་UT་ཐོབ་སི་ནེ་ལོ་གསུམ་སི་ནེ་སྐལ་ལ་མང་པོ་བིང་ནུག་ཀྱག། ཏེ་ཚང་མ་ཀ་ང་ཏི་གྲོས་གླེང་ཅོ་ན་ཡ་ལེ་ངེ་ཇེ་བི་ཌི་ཡོ་གྷན་ཊ་གསུམ་བཞི་ཆ་ནོག། ངེ་ཇེ་ཐོ་རེ་ནེ་ཞག་དང་སྐྱོད་ང་ཇེ་ཧབ་ཏ་ཧབ་ཏེ་ཀ་ཞུ་ཨིན་ཡ་ལེ། དེ་རིང་ཨ་སྤེ་ར་ང་ཇེ་ཟུག་སྟོར་མི་ཅུག་ཅེས་སི་ཕི་ཡ་ཚར་མི་ཅུག་ཅེས་སི་ཕི་ཡ་ངེ་ཇེ་ཞུ་བ་ཕུལ་ཨིན། ཀི་སྤལ་ངམ་དུས་སྟོན་ནི་ཞག་ག་ཨི་ཟུག་པོ་ཁོང་ནི་སྤེ་ར་བོ་མ་སྤེལ་ན་ལོན་པོ་མི་མང་ལ་འཕྲོད་མ་ཅུག་ན་ཏེ་ནེ་ང་ཏི་ལ་དྭགས་སི་རང་དབང་རྒྱ་གར་རི་རང་དབང་ཐོབ་ཁན་ནི་ཨི་ཟུག་པོ་དུས་སྟོན་པོ་ང་ཏི་ལ་དྭགས་རང་སྐྱོང་ཚོགས་པས་སོ་སོ་རྩི་ཅེས་ཨིན་ཟེར་ཏེ་ང་ཞེ་ཏེ་ཞུ་བ་ཨིན། ཧིལ་ཀའུན་སིལ་ལི་རང་སྐྱོང་ཚོགས་པའི་ཆེ་བ་ལ་གི་ཨི་ཟུག་སྤེ་ར་ཚང་ན་ཡ་ལེ། དག་ས་སྔར་ལ་ང་ཏང་རང་སྐྱོང་ཚོགས་པའི་ཁོང་རང་ཕ་ལེག་ཅིག་ཡོང་བ་པིན་ན་ལ། དག་ས་རང་སྐྱོང་ཚོགས་པའི་ཕ་ལེག་པོ་མ་མཐོང་བ། ད་མཐོང་ཨོ་ཕིས་ངོ་ནས་ཡང་མཐོང་ང་མི་རུག་ལེ། དེ་ནས་ཆེ་བ་ན་རྒྱ་དེ་མེད་གང་ཟུག་སོང་སྟེ་མ་ནོག་ལེ། ཀ་རང་སྐྱོང་ཚོགས་པའི་ཨོ་ཕིས་ཡོད་དེ་ན་ཨོ་ཕིས་ནང་ཁོ་རང་སྐྱོང་ཚོགས་པའི་ཕི་ལེག་ཁོ་ཡུས་མ་ཅོ་ན་ལེ། དེ་ས་ལེ་བོ་ཀ་ལེ་སྤེ་ར་ཚང་མ་ཏན་ཏན་ནི་ནོག། དེ་བོ་ངེ་རང་ཟེར་ལེ་ཀོན་སརན་CEC ནང་མཉམ་པོ་དྲིས་ན་མ་ཤ་བདེ་མོ་ཆ་ཅི་ནོག་ལེ། CEC ང་ཞ་དེ་ཀ་ཅང་ཕི་ལ་ཧལ་ཀོ་མེནཊ་ཅོ་ཅེས་མེ་རག། ཕི་ལ་ཧལ་ང་ཞ་རང་ཡིན་ན་ང་ཏང་མི་མང་སི་འཐུས་མི་སི་ཊེ་ཊས་པོ་ན་པྲོ་ཊོ་ཀོལ་བེ་ཀ་བཞུགས་ན་དེ་ནས་ཤུ་ཏེའོ་ཤ་ཚང་མ་བདེ་མོ་ཆ་ར་ཟེར། 15 August པོ་ཉེ་ཞ་དེ་ཡི་ང་རུལ་པོ་དུ་བ་ར་མ་སྤེལ་ན་ཉེ་ཞ་སེ་པ་རེཊ་ཟེར་ནོག་ཧ་ལ་ལེ། བིལ་ཀུལ། དེ་ཊའིམ་ཀ་ཉེ་ཞ་གོ་ཝར་མེནཊ་ཨོ་ཕིས་སི་ང་ཏང་ལས་ཁུངས་སི་ནང་ང་སི་ཊེཊ་ཏི་ང་ཏང་ཨེམ་པློ་ཡི་ཚང་མ་ཉེ་ཞ་ནང་མཉམ་པོ་སྐྱོད་ཅེ་ནོག་UT ཨེཌ་མི་ནིས་ཊྲེ་ཤན། དེ་ན་ཞུ་བ་ཕུལ་ལ་ད་ཡི་པྲེ་སི་ དེ་ན་བི་ཕི་ང་ཞ་དེ་རིང་ངི་ཀ་མེན་མག་སད་ཉེ་ཞ་མཇལ་ཏེ་ནོག་སྐྱོད་ད་ལེ། དེ་རིང་ང་ཏང་ཙམ་ཞིག་ཌིས་ཊྲིཀ་ཨོ་ཕི་སར་ཡོད་དེ་ཚང་མ་UT ཧྲུལ་ཏེ་ང་ཏང་ཌིས་ཊྲིཀ་པོ་དག་ས་དར་བ་དར་རི་ན་ཡོད་དོ་ནོག། ཡིན་ན་ཟུག་ལྟས་ཏེ་ཁྱོང་ན་ཡ་ལེ། སོང་པ་སང་དེ་ཚང་མ་དེ་རིང་པྲེས་ཀོན་ཕ་རེན་སི་སྟིང་ན་ཤ་ཡད་ང་ཞ་ཡིས་མི་མང་སི་ཨ་ཝཱས་པོ་ཤ་ཡད་ཨོ་ནོ་ར་བལ་ LG སྐུ་མདུན་ནིས་ཉན་ཏེ་ཤ་ཡད་ཨི་བི་ཀ་ང་ཞ་མགྱོགས་པ་རི་ཨེག་ཤན་ལེབ་བ་ན་བསམ་མ་རག། གལ་ཏེ་ཡུ་ལེབ་བ་མེད་ན་དེ་ནས་ཡང་ང་ཞ་ཞག་མ་གཅིག་གཉིས་སི་ན་ང་ཞ་ཅུབ་ཆ་དེ་མ་ན་བིལ་ཀུལ་ཐག་བཅད་དེ་འདུག་ཅ་མེན། དེ་ང་ཞ་ཚང་མ་ཐག་བཅད་དེ་ཨོལ་རེ་ཌི་འགྲིགས་ཏེ་ནི་ཡ་ལེ་ཀའུན་སི་ལར་ཚང་མ་ལེ། ཀ་ལེ་ཨི་ཀའུན་སི་ལར་ཚང་མ་ཞུ་ན་དེ་ནས་ 26 ཇན་ཝ་རི་ཨི་ཤུ་ཆ་ཟེར་ནས་ཡང་ཀའུན་སི་ལར་ཁ་ཅིག་མ་ནས་པྲེས་ཀོན་ཕ་རེན་སི་མེད་དེ་ཁ་ཅིག་ཨོལ་རེ་ཌི་ཨི་ཝེནཊ་ཀུན་ཨོ་ཨེ་ཊེནཌ་ཅོས་ཏེ་པིན་ན་ལ་ལེ། ཨོ་ལེ། ཨི་ཝེནཊ་ཀ་ཨོལ་རེ་ཌི་ལེབ་ཏེ་ནོག་ལེ། ཨི་ཝེནཊ་ཀ་ཨོལ་རེ་ཌི་ང་གཉིས་གསུམ་ཅིག་མེད་དེ། དག་ས་ཉེ་ཞ་མོ་ར་ཀེ་ཨེ་ཡོ་ཁོ་ནས་ UT ཨེཌ་མི་ནིས་ཊྲེ་ཤན་ནས་ཕྱོགས་ནས་ད་ཨེག་ཤན་ཅིག་ནན་ན་ཟེར་ཏེ་ཡང་དག་ས་རང་ཉེ་ཞ་ཅི་ཅིག་གི་མོ་ལ་རག་པིན་གི། དེ་ཟེར་ནས་ཅི་སོང་དེ་བའི་སྟིང་ནས་ཅི་སོང་ཟེར་ཁན་རི་པོརཊ་པོ་དག་ས་ཚོགས་པ་མ་ལེབ་ནས་དེ་ཙམ་ཅིག་རེ་བ་ཅོས་ལེ། ཨི་བོ་ཉེ་ཞའི་པྲེས་ཀོན་ཕ་རེན་སི་སྟིང་ནས་ཁོ་ནས་ཨི་ཨོར་ཌར་པོ་ཡང་གོ་མ་ནས་ ད་ཨི་ཟུག་ནོག་ཡ་ལེ། उम्मीद पे दुनिया कायम है ཡ་ལེ། उम्मीद पे दुनिया टिका है। उम्मीद आज भी है, कल भी है। उम्मीद करना कोई गलत बात तो नहीं है ना। उम्मीद ཁོ་ང་ཏང་ཚང་མ་ཐུགས་རྒྱུས་སུ་ནོག། དེ་ནས་ཀ་ཟུག་ཞིག་ཨིན་སི་ཌེནཊ་ང་ཏང་ཀའུན་སིལ་ལར་པོ་སོང་། མར་ཏེའོ་ཁེ་ཙང་ཀའུན་སིལ་ལར་ 10 ནང་པོ་ཆ་འགྲོ་ཡ་གཅིག་ནང་མཉམ་པོ་ཆ་འགྲོ། ཏེའོ་ཁེ་ཏེ་ནང་ཨིན་ཌི་བི་ཇུ་ལི་སོང་མ་ཆ་ནོག་ཡ་ལེ། ཡ་ཨི་ཁེ་ཏང་པར་ཊི་ཀུ་ལར་ཀོན་སི་ཊི་ཅུ་ཨེན་སི་ནང་པོ་སོང་དོ། ཨིའུ་ཨིན་སལཊ་པོ་ཁེ་ཏེ་ན་ཨིན་སི་ཊི་ཅུ་ཤན་ནང་པོ་སོང་། ཀ་ཨིན་སི་ཊི་ཅུ་ཤན་པོ་ལ་དྭགས་པོ་ཚང་མེ་ནོག། སོང་པ་སང་དག་ས་དཀོན་མཆོག་ས་བེ་ཏེ་ན་ང་ཏང་ཏེ་ཟ་མི་ར་ལེ། ཏེ་ཟ་ནེ་ཁེ་ཏང་ཨིན་ཀུ་ཝ་རི་ཅིག་བེ་ཊ་ཅོ་ཟ་ཀྱག་ཀ་སུ་ཞིག་རེས་པོན་སི་བལ་ཨིན་ན་ང་ལ་ལེ། ཅའེ་པུ་ལིས་ཨིན་འགྲོ་ཅའེ་ཁེ་ཏེ་ན་ང་ཏང་ UT ཨེཌ་མི་ནིས་ཊྲེ་ཤན་ནང་ཏེ་འོ་ནེ་ཨ་གེན་སྟ་དག་ས་སུ་ཉེ་ཞ་ཅི་ཨེག་ཤན་ལེན་པིན་ཟེར་ཁན་པོ་ཁེ་ཏང་ང་ཞ་དྲི་བ་དེ་རིང་ཡང་དྲིས་ཏེ་ཨིན། སོང་པ་སང་ཏེ་ཟ་ནེ་ཁེ་ཏེ་ནང་ཀའུན་སིལ་ལར་ཁ་ཅིག་སྐྱོད་ཀྱག་ནང་ཀོ་ལེབ་ཀྱག་ཏེའོ་ཁེ་ཏེ་ང་ཏང་ EC སྐུ་ནེ་ག་རི་ནང་ཡོང་ཁྲིད་ཅེས་སོ་རོག། སོང་པ་སང་ང་ཞ་ཀའུན་སིལ་ལར་མ་མང་པོ་ཀྱག་ཁོ་ག་རི་པུལ་ཅོས་སེ་སོང་ཀྱག་སོང་ཨ་ལེ། སོང་པ་སང་ཏེ་ཟ་ནེ་ཁེ་ཏེ་ང་ཞ་ཏེ་ན་ཡོད་ལ་ཀི་པུལ་ཅོས་སེ་སོང་པ་སང་ཁོ་ནི་ཁ་ཏང་ང་ཏང་སུན་ཟེར་ན་ཀའུན་སིལ་ལར་ཟེར་ན་ཁོ་ནི་ཡོང་མི་ཅུག་ཅེས་པོ་ཁེ་ཏེ་ནང་ང་ཞ་ཀའུན་སིལ་ལར་ཁ་ཅིག་ག་མ་ནོག། ཡུ་ཁེ་ན་པུ་ར་ཨིན་སི་ཊི་ཅུ་ཤན་ལ་ཨིན་སལཊ་ཅོས་སེ་ནོག། ཏེ་ང་ཞ་ཏེ་ན་ཡང་ཞུ་ཅེས་ཨིན། ང་ཞ་ཏེ་རེས་པོན་སི་བལ་སུ་ཨིན་ན་ཁེ་ཏང་ཏེ་བོ་ཨེག་ཤན་ཅི་ནན་པིན་ཟེར་ཏེ་ཡང་དྲི་བ་ཞིག་ང་ཞ་ UT ཨེཌ་མི་ནིས་ཊྲེ་ཤན་ནང་ལ་དྭགས་པུ་ལིས་ལ་དྲི་ཅེས་ཨིན་ཡ་ལེ།